လာရွေးရမယ့်နေရာကိုလည်းခင်ဗျားဖုန်းထဲကို message ပို့ပေးထားတယ်ဟေးတကယ်တော့ခင်ဗျားမလာဘူးဆိုရင်တော့ခင်ဗျားရဲ့သမီးလေးကကျုံမရဖြစ်သွားမှာနော要变完以后了，好的，这车都变完比老嘛。哪路变完了嘞？哦，是啊，新路的呀，调用人你们公路了。哦，还老变了嘛嘞？那老阿的地上没丢啊，阿我爸妈爷爷还没找到。是啊，变了，这么我公司把路调一半了。一半。ဒါလာလာဆရာကြီးရင်းလိုက်ဆင်လိုက်တာလည်းမင်းသားရှုံးနေတယ်။နည်းနည်းပါးပါးလေးလည်းရှော့ပါဦး။ဒါရင်ငါကောင်ကြီးအခုလို feeling ပြင်ဆင်နေတယ်ဆိုတာလည်းငါတော့မဟုတ်ပါဘူး။အာဘဝင်းချင်းတို့အနောက်ချက်မဖြစ်အောင်မျက်စိနားနာတရားကိုစိတ်ဆိုရအာယုံနေမညင်တော့အောင်ကို့ဘက်ကလည်းဒီထားနေနဲ့ပေါ်ပါအောင်ကွာ။တမျိုးမထင်ပါဘူး။မင်းကတော့လေကို့ဘက်ပြည်တော့တိတ်ပြောရတာပဲ။ဘောင်းနေထက်။အန်ဒီ။အန်ဒီဟိုကြွားပါခင်ဗျာထိုင်ပါမထိုင်တော့ပါအောင်မောင်နေထက်ရဲ့အနေပြောစရာလေးရှိလို့လာခဲ့တာဟုတ်ပြောပါခင်ဗျာဒီလိုပါမောင်နေထက်ရဲ့တမီးလေးနဲ့မောင်နေထက်ဘယ်ချိန်ကြီးရောက်နေလဲဆိုတာတော့အနေမသိဘူးဒါပေမဲ့တမီးလေးဘက်ကတော့မောင်နေထက်ကိုတတ်တန့်ဆဲဖြစ်နေတာအဲ့တော့မောင်နေထက်အနေတို့ကိုတနာပေးပါနော်အဲ့တော့ကျွန်တော်ကဘာဆက်လုပ်ပေးရမှာလဲအန်ဒီကမိတာရက်ခတ်နေတာပါအနေတို့မှလည်းဒီတမီးလေးတယောက်တည်းပဲရှိရလေတမီးလေးကိုဂုံးကြီးတူတူနဲ့ပဲနေရာချထားပေးခြင်းနဲ့မောင်နေထက်သဘောပေါက်မှာပါနော်ပြီးတော့မောင်နေထက်ဘက်ကလည်းမနစ်နာစေရပါဘူးလိုပါဘူးအန်ဒီအန်ဒီတို့လှအောင်မှာပုံမှာထားတဲ့မြစ်တာကတူနိုင်မရနိုင်ပါဘူးအာမနာတန်ပြောရမယ်ဆိုရင်ကျွန်တော်လည်းလှအောင်မှာပုံမှာမြစ်တာရှိနေပါပြီဒါပေမဲ့တူနဲ့ကျွန်တော်ကြမှာဆရာတပည့်ဆိုတဲ့စီကချထားပြီးသားပါပြီးတော့အသက်လဲတင်ပြည့်ပြင်းဆုံးမှာတိတ်ပမချန်ဘေးရန်စီကတင့်ရအပ်ဖို့ဆိုတဲ့ဆရာဝတ္တရားနဲ့အညီကျွန်တော်လှအောင်မှာပိုပြီးကောင်းမွန်ပိုပြီးတင့်တော်တဲ့နေရာကိုပို့ပေးမှာပါကျွန်တော်မြင်လို့တဲ့မိန်းကလေးကိုစင်ရုံနဲ့ဆွဲမခေါ်ရပါဘူးရင်ကုန်နှုတ်ပိတ်ပြီးသူနဲ့ဝေးရကိုကျွန်တော်ထွက်သွားပြပါမယ်ဆရာကိုနားလည်ပေးပါတောက်ပါရဲ့အမီးလေးချာဟုတ်တယ်ကျွန်မတမီးလေးပေါ်အတကြီးလိုမျိုးဖြစ်သွားလာမသိဘူးကျွန်မလည်းလည်းလိုရကြကျွန်မတမီးလေးအဲ့လောက်ခံစားမယ်ကျွန်မမထင်တာကျွန်မတကယ်စိတ်မကောင်းဘူးတရားရယ်အားကြောင့်မြို့ကပြောတာပေါ့တမီးလေးကိုစစ်စဲရအောင်မလုပ်ပါနဲ့လို့အချင်းချင်းကကငါပြောခဲ့တာဘာလို့မှပြေးကြည့်လို့ဒီတမီးလေးတယောက်ပဲရှိတယ်မဟုတ်လားတမီးလေးစိတ်ချမ်းသာပေါ့ရေးကြည့်ရပေါ့ပြီးတော့မောင်မီထက်ကလည်းဒ
ตมิลีอยู่ตะเกมิตรชื่ออ่ะจม้าดอเลยตมิลีหมายนี่ดาวจีบิตะเกเสมกาวผิดมีเลยกูตัวยายจม้ารู้มาเลยปิสุมีดาไว้มะล่ะอธิกก็ตมิลีโหตะเกฉิตะเกมิตรชื่อโบเปเลยอะเมนดีโบหลูดาป่ะมิตรตะยาสุดางวยเนี่ยวยลงไม่อยากป่ะตมิลีโหงารู้ฉิตะโหฉิไปไหนน่ะมောင်นี่แทบไปผิดเลย ကိုတူရကျမတမီးလေးတောင်းတဲ့နေရာလေဖုန်းဆက်ပြီးတော့အကုန်ဆောင်ဆန်းပြီးသားပြီဘယ်မှမရောက်မလာဘူးလေဘယ်လိုမှမစိတ်ပူနေပြီကျမတမီးလေးဖုန်းဆက်ပေးပါဦးကိုတူရလည်းလောက်ပါကျမစိတ်လည်းပူနေလို့ပါအဲ့လိုလေစိတ်မပူပါနဲ့ခင်ထားလေဟယ်လိုဟယ်လိုဟုတ်တူရလားဟုတ်ပါခင်ဗျာခင်ဗျားတမီးကိုကျုပ်တို့ပြန်ပေးဆွဲထားတယ်ချက်တိန်းထောင်နဲ့လာပြီပါလာယူရမယ့်နေရာကိုလေခင်ဗျားဖုန်းနဲ့မက်
ကျွန်မရဖြစ်သွားမလို့ Thank you.
เสียบ้าไม่เสียบ้าวเล่าหมาวะเอามาเลยบ้าไม่เสียบ้าวแต่เนี่ยกูเสียเล่าหมาวเขาจะได้ท้าตัวอะไรเล่าหมาไม่เชื่อละเล่าหมาไม่รับบ้าวเล่าหมาลิกูเสียยันชิดเด็ดดิละกูเสียชิดไรโอ้คุณรู้แต่ส่วนมีไรเกิดอะไรเสียยันตัดดิบเลยแต่ส่วนกูเสียเล่าหมาวชิดเด็ดวะเนาะไม่ต้องบอกเล่าหมา ชีนี่จะมาดูเรื่องเบี้ยเสียงนั้นจะเป็นสุรบ่วงจริงจ้าลูกเลยมาเอามาฮัลโหลมาเก้ามาเลยมาวันนี้ใช่แต่ในมาวันนี้ใช่กูอังเกตคุ้มไม่เอามาวันนี้ใช่ก้าวอังเกตจะมีอยู่ที่เกิดเช่นเขาเกิดขึ้นมาโอ้ได้ไหมฉันรู้ว่าชีนี่จะหวยเลยสวาเลยน่าเลยไปอะไรแบบว่าชีนี่หวยไปเลยไอ้ดอกแต่ไม่รีน่ากับเป็นมาทำมาตัวบ้านไอ้ดอกมาวันนี้ใช่ยังวันนั้นอะไรได้อันที่ อารมณ์มันเวสิจินุเลยป้องนี่จะมองนี่จะทั่วแล้วเทียนชาลูกเพื่อแต่มีลูกพี่อันวิสุขันนี่ดังครับพี่อันนี้มองนี่จ้ะดีสิจินี่อารมณ์อังเกสินสุขันนี่แกอังเกตุตัวอะไรมั้งแกกูเสียมีบ้านอะไรตัวตัวบีอารมณ์อะไรตีบ้านวิสุขันนี่มาท้าเกี่ยวมาไหนมาท้าเกี่ยวเราเล่ามาเอ เล่ามานามาเป้กูเสียแต่ได้ลงนี่บ้าหรอ อาจจะกูเสียชิ่งเนี่ย